ເນາະ. ເຈົ້າ. ແກ້ວໃນຄວາມໝາຍຂອງຄົນລ້ານນາ. ເຈົ້າ. ວ່າແກ້ວເນີ້ຍ ຂອງຄົນລ້ານນາເຮົາເນີ້ຍ ເພິ່ນສື່ ຫຼືວ່າເພິ່ນໝາຍຄວາມວ່າຫຍັງກັນ? ເຈົ້າ. ເຈົ້າ ຄຳວ່າແກ້ວນີ້ນະເນາະ. ເຈົ້າ. ກ່ອນທີ່ຈະເຂົ້າສູ່ເລື່ອງແກ້ວເນີ້ຍ ເຮົາຈະເຫັນວ່າ ສັງເກດວ່າຄົນລ້ານນາທີ່ເປັນຄົນລຸ້ນກ່ອນນະ ລຸ້ນກ່ອນເນາະ ຄຳວ່າລຸ້ນກ່ອນຄືລຸ້ນ ອາດຈະອາຍຸປະມານສັກ 40 50 ປີຂຶ້ນໄປເນີ້ຍ 40 50 60 ເນີ້ຍ ລຸ້ນ ເພິ່ນວ່າເປັນລຸ້ນ 90 ນີ້ ປະມານນີ້ນະ 1990 ປີຄຣິສຕະສັກກະລາດນະ ເພິ່ນຈະມີຊື່ແກ້ວເນີ້ຍໜັກນະ ຄົນຊື່ແກ້ວນະ ອຸ້ຍແກ້ວ ຕາແກ້ວ ອ້າຍແກ້ວ ອີເນາະ. ບົວແກ້ວ. ບົວແກ້ວ ບົວແກ້ວ ບົວຄຳ ຢ່າໜັກ. ທີນີ້ເຮົາກໍຈະມາอู้ກັນວ່າ ເອະ ຄຳວ່າແກ້ວນີ້ມັນຕ້ອງມີທີ່ມາ ຫຼືວ່າຄຳວ່າທີ່ມານີ້ມັນຈະວ່າມັນຕ້ອງມີເຫດມີຜົນເນາະ ທີ່ເພິ່ນຕັ້ງຊື່ນີ້. ໂອ້ງ່າຍໆ ເວລາເຮົາໄປເຮັດການນະ ມືເຮົານະ ລອງຕາມມືເຮົາລອງ ມືເຮົາເນີ້ຍ ມືຊ້າຍມືຂວາ ໄດ້ເຮົາເຮັດການເນາະ ທີ່ມືເຮົາເນີ້ຍ ມັນຈະມີເປັນຕຸ່ມໆ ໜາໆ ແຂງໆ ເນີ້ຍ ຄົນເມືອງເຮົາຈະຮ້ອງວ່າຫຍັງນະ? ແກ້ວ. ເພິ່ນຈະຮ້ອງວ່າແກ້ວທີ່ມືເນາະ. ເຈົ້າ. ມືເປັນແກ້ວ. ແມ່ນ ເຮັດການ. ໄອ້ໝູ່ເນີ້ຍ ທີ່ມັນ ກ່ອນທີ່ມັນຈະແຂງ ມັນຈະດ້ານເນີ້ຍ ແຕ່ກ່ອນນະ ກ່ອນມັນຈະດ້ານ ມັນຈະເປັນຈັ່ງໃດກ່ອນ? ຕອນທີ່ເຮົາເຮັດການແລ້ວອະ ເຮັດການໜັກໆ ອະ ເຊັ່ນ ເຮົາໄປກຳດ້າມຂະບົກ ດ້າມສຽມ ດ້າມຫຍັງ ຍຸບໆ ເຮັດການໜັກໆ ອະ ໃຊ້ມືເນີ້ຍ ກ່ອນທີ່ມັນຈະເປັນກ້ອນແຂງຈັ່ງຊີ້ ແກ້ວນັ້ນເຫລອ? ມັນຈະເປັນ ນ້ຳໃສໆ. ມັນຈະເປັນຕຸ່ມນ້ຳໃສໆ ເນາະ. ໃຊ່. ຕຸ່ມນ້ຳໃສໆ ແລ້ວກໍຖ້າເຮົາເຮັດໄປເຮັດໄປອະ ເທື່ອເຮົາກໍລືມຕົວລືມຄິງໄປ ແຕກ. ມັນຈະແຕກ ພໍມັນແຕກແລ້ວອະ ເປັນຈັ່ງໃດພ້ອງ? ເຈັບ ແລ້ວກໍ ອາການ ເຈັບແສບເນາະ ເຈັບເນາະ ບໍ່ໃຫ້ເຮັດຕໍ່ແລ້ວເນາະ. ໃຊ່. ມືເປັນແກ້ວ ເຈັບມື ປ່ອງມືຫຍັງເນີ້ຍ ແຕ່ຄົນເມືອງເຮົາກໍຍັງວ່າມືເປັນແກ້ວນະ ເພິ່ນບໍ່ໄດ້ວ່າມືເປັນຕຸ່ມນີ້ນະ. ມັນທຳໃຫ້ເຮົາຄຶດຕໍ່ວ່າ ຫຍັງເພິ່ນຮ້ອງວ່າເປັນແກ້ວ ທັງທີ່ມັນເຈັບເນາະ. ຄົນຂີ້ຄ້ານນີ້ຈະບໍ່ໄດ້ແກ້ວນະ ຄຳວ່າຂີ້ຄ້ານເຍຍຄືບໍ່ໄດ້ເຍຍຫຍັງນີ້ເນາະ. ຄົນຂີ້ຄ້ານ ສະໄໝກ່ອນນະ ມັນມີເລື່ອງເລົ່າ ແຕ່ກ່ອນເນີ້ຍ ວ່າໃນຍຸກໂບລານເມີນມາລະ ພໍ່ນະ ຫຼືວ່າແມ່ນະ ຈະສອນລູກສາວ ຖ້າບ້ານໄຫນມີລູກສາວນະ ວ່າຖ້າຈະແຕ່ງງານ ມີສາມີ ມີຜົວເນາະ ຕ້ອງເລືອກຄົນທີ່ມືດ້ານ ມືເປັນດ້ານຕະປຸ່ມຕະປາມ ມືມີແກ້ວໜັກເນີ້ຍ ເພື່ອເລືອກຄົນຄົນນັ້ນເດີ. ເພາະວ່າຫຍັງ? ເພິ່ນໝັ່ນ. ຜູ້ຊາຍຄົນນັ້ນນະ ໝັ່ນຂະຫຍັນເຮັດການເຮັດງານ ເພິ່ນໄດ້ແກ້ວໜັກ ເພິ່ນມີແກ້ວມືໝັ່ນ. ມັນຍັງມີເລື່ອງຕະຫຼົກເລົ່າຕໍ່ມາວ່າ ພໍ່ນະຈະບອກລູກສາວໄວ້ ພໍ່ຫຼືແມ່ວ່າ ຖ້າມີບ່າວຂຶ້ນມາຫາເມື່ອຄືນນີ້ນະ ເມື່ອຄືນມັນກໍມືດເນາະ ຂຶ້ນມາຫາ ຫຼືວ່າລັກຂຶ້ນມາແອວຫາ ຂຶ້ນຕັ້ງປ່ອງຕັ້ງຫຍັງກາ ມາລັກ ເວົ້າງ່າຍໆ ມາຢູ່ໂຕຍເມື່ອຄືນນະ ມາແອບ ມາຢູ່ ມານອນໂຕຍ ມັນມືດເດ້ເນາະ. ຄືສາມມືມັນເດີ ບ່າວຄົນນັ້ນນະ ຖ້າມືມັນຈາໆ ນີ້ນະ ມືມັນດ້ານນັ້ນນະ ຄົນນັ້ນໂອເຄເລີຍ ຄືຕົກລົງເລີຍອະ. ມືດ້ານ ມືເປັນແກ້ວ ມືຈານະ ໝັ່ນຂະຫຍັນ ໝັ່ນນະເນາະ. ອັນນີ້ຄືນະ ຄົນຍຸກສະໄໝນັ້ນມີເລື່ອງເກົ່າເພິ່ນອູ້ຟັງ. ຄົນມືດ້ານເລີຍຈະໄດ້ປຽບໜ້ອຍ ແຕ່ຖ້າເປັນສະໄໝນີ້ກໍອາດຈະແຕກຕ່າງຫຼາກຫຼາຍເນາະ ໄດ້ປ່ຽນໄປລະ ສາວກໍມີຫຼາຍປະເພດເນາະ ມີຫຼາຍຄວາມຄິດເນາະ. ແມ່ນເຈົ້າ. ສາວບາງຄົນກໍອາດຈະບອກວ່າ ໂອ້ ມືດ້ານບໍ່ເອົາ ກົວຕຸກນີ້ເນາະ ໄດ້ເຮັດການໂຕຍ ໃຫ້ເອົາມືນີ້ມືນວນດີກວ່າ ເປັນທະຫານຕຳຫຼວດ ມີການມີງານທຳ ຄືໝາຍວ່າທຳງານແບບນັ້ນ ຄືມັນກໍເປັນປົກກະຕິເນາະ ເພາະວ່າມີອາຊີບຫຼາກຫຼາຍ. ແຕ່ເຮົາອູ້ເຖິງສະໄໝແຕ່ກ່ອນ ມັນເປັນສັງຄົມກະເສດຕະກຳເນາະ. ເຈົ້າ. ອາຊີບເຮັດສວນ ເຮັດໄຮ່ ເຮັດນາ ມັນກໍຈະຕ້ອງເປັນຢ່າງນັ້ນເນາະ. ເຈົ້າ. ເພິ່ນເວົ້າວ່າບໍລິບົດ ຫຼືວ່າສະພາບແວດລ້ອມໃນຍຸກນັ້ນມັນເປັນຈັ່ງນັ້ນ. ຍຸກນີ້ມັນກໍປ່ຽນໄປ. ເຈົ້າ. ແຕ່ຢ່າງໃດກໍຕາມ ຄົນທີ່ຂະຫຍັນຂັນແຂງເນາະ ຄົນທີ່ເຮັດການຂະຫຍັນ ແລະ ມືດ້ານ ມືເປັນແກ້ວນະ ກໍຖືວ່າເປັນຄົນຂະຫຍັນ. ເຈົ້າ. ເພາະເຮັດນະ ລົງມືເຮັດເນາະ. ເຈົ້າ. ຖ້າເຮົາມີກະທິດສະດີເນາະ ເຮົາຮູ້ກະທິດສະດີ ແຕ່ເຮົາເຮັດບໍ່ຈ້າງບໍ່ເປັນ ມັນກໍບໍ່ເກີດຜົນເນາະ ມັນຢ່າງລະເກິ່ງຕໍ່ເກິ່ງ. ເຈົ້າ. ທີນີ້ເຮົາຈະມາເຂົ້າເຖິງຄວາມໝາຍອັນໜຶ່ງຂອງຄຳວ່າແກ້ວ ກໍຄືທີ່ລຶກເຂົ້າໄປ ຖ້າໃນທາງຂອງຄົນເໜືອເຮົາເນີ້ຍ ຊຶ່ງສ່ວນໃຫຍ່ກໍເປັນຊາວພຸດເນາະ ນັບຖືພຸດທະສາສະໜາ ແກ້ວຂອງຄົນພຸດເຮົານີ້ຄືແກ້ວກີ່ປະການເນາະ? ແກ້ວສາມປະການ. ແກ້ວສາມປະການກໍຄືຫຍັງ? ແກ້ວສາມປະການ ກໍຈະມີພະພຸດ ພະທຳ ພະສົງ. ພຸດທະລັດຕະນະ ທຳມະລັດຕະນະ ສັງຄະລັດຕະນະ. ເຈົ້າ. ແກ້ວທີໜຶ່ງຄືດວງແກ້ວຄືພະພຸດ ແກ້ວທີສອງຄືດວງພະທຳ ເຈົ້າ. ສາມດວງພະສົງທີ່ເຮົາເຄີຍອູ້ກັນໄປແລ້ວອະ. ເຈົ້າ. ຂັນແກ້ວທັງສາມນັ້ນນະ. ເຈົ້າ. ຈຳໄດ້ເນາະ? ເຈົ້າ. ຂັນແກ້ວທັງສາມນີ້ແຫຼະ ກໍເລີຍຄົນເມືອງເຮົາເນີ້ຍ ເປັນພູມປັນຍາຂອງບັນພະຊົນຂອງເຮົາ ທີ່ເພິ່ນຈ້າງໃຊ້ກຳອູ້ປຽບທຽບ ແລ້ວມາສອດແຝງຢູ່ໃນຊີວິດຂອງເຮົາ. ຄົນທີ່ໝັ່ນ ຄົນທີ່ຂະຫຍັນເນາະ ມຸມານະນະ ຈົນມືດ້ານ ມືເຈັບ ມືຫຍັງເນີ້ຍ ການຈຶ່ງຂະຫຍັນຂັນແຂງ. ຖາມວ່າມີໂອກາດປະສົບຄວາມສຳເລັດກໍ? ມີກໍ? ກໍຄວາມມຸ່ງໝັ້ນຂະຫຍັນກໍຕ້ອງມີນະ. ມີ ມັນເປັນ ເພິ່ນວ່າມັນເປັນຄຸນນະທຳອະ ເປັນຄຸນລັກສະນະທີ່ດີອະ. ມະນຸດຄົນໃດກໍຕາມເນາະ. ເຈົ້າ. ໃຜກໍຕາມ ຊາດໃດກໍຕາມ ພາສາໃດກໍຕາມ ຖ້າຂະຫຍັນຂັນແຂງ ບໍ່ວ່າຈະຮຽນອີ່ຫຍັງ ຈະເຮັດອີ່ຫຍັງເນາະ. ເຈົ້າ. ຈະຮຽນວິຊາຫຍັງກໍຊ່າງ ຈະໄປເປັນໝໍ ເປັນຄຸນຄູ ເປັນພະຍາບານ ທະຫານ ກໍແລ້ວແຕ່ ປະກອບອາຊີບຫຍັງກໍຕາມ ທີ່ເປັນອາຊີບສຸດຈະລິດອະ ຖ້າໝັ່ນຂະຫຍັນອະ ມັນກໍຕ້ອງມີແຕ່ຄວາມຈະເລີນກ້າວໜ້າເນາະ. ແມ່ນ. ນີ້ແຫຼະ ເພິ່ນເລີຍເອົາມາຮ້ອງປຽບທຽບວ່າ ໂອ້ ໄດ້ແກ້ວອັນປະເສີດຕິດມື ເພາະໄດ້ລົງມືທຳ ຂະຫຍັນຂັນແຂງ. ເໝືອນນ້ອງເພິ່ນນະ ຖ້າເພິ່ນຮ່ຳຮຽນໜັງສືນະ ຖ້າເພິ່ນຂະຫຍັນຂັນແຂງ ເພິ່ນມຸມານະ ເພິ່ນກໍຕ້ອງໄດ້ແກ້ວເນາະ. ເຈົ້າ. ຄືແກ້ວນະ ມັນມີສອງຄວາມໝາຍ ຄືຄວາມໝາຍເບື້ອງຕົ້ນຄືໄດ້ແກ້ວທີ່ມືລະ ເປັນຕຸ່ມ ເປັນນ້ຳ. ແຕ່ອັນທີສອງເນີ້ຍ ເພິ່ນໃຄ່ຫວັງອີ່ຫຍັງ ເພິ່ນປະສົງຫຍັງ ເພິ່ນຈະເປັນອີ່ຫຍັງ ເພິ່ນກໍຈະໄດ້ຕາມທີ່ເພິ່ນຫວັງ ຖ້າເພິ່ນມຸ່ງໝັ້ນປາດຖະໜາ. ຈະໄດ້ແກ້ວ ແກ້ວສາລະພັດນຶກ ແກ້ວອັນປະເສີດ ແກ້ວດັ່ງວິສົງ. ນິທານກາຕູນມັນຈຶ່ງມີເນາະ ແມ່ມົດກໍມີລູກແກ້ວພິເສດເນາະ. ເນາະ ລູກແກ້ວວິເສດອະ ບອກເທົ່າກຳນີ້ແຫຼະ ແກ້ວສາລະພັດນຶກອະ ໃຄ່ຮູ້ອີ່ຫຍັງກໍໄດ້ໝົດແຫຼະ. ແມ່ມົດໄຂງາມ. ນັ້ນແຫຼະ ແລ້ວກໍມັນກໍສື່ຄວາມໝາຍ ມັນກໍເປັນລູກແກ້ວວິເສດ. ເພາະນັ້ນ ອັນນີ້ຄືພູມປັນຍາຂອງຄົນລ້ານນາເຮົາ ທີ່ເພິ່ນບອກວ່າ ແກ້ວນະ ກໍຄືສື່ຄວາມໝາຍເຖິງຄວາມດີ ຄວາມງາມ ຄວາມປະເສີດ. ເຈົ້າ. ເພາະນັ້ນຈະໄປກົວຄວາມຂະຫຍັນໝັ່ນພຽນ ຈະໄປຂີ້ຄ້ານນີ້ນະ ຄືໝັ່ນ ຄືຂະຫຍັນ ແລ້ວເຮົາຈະໄດ້ແກ້ວ. ເຈົ້າ. ໄດ້ແກ້ວສາລະພັດນຶກ ມັນເປັນການສື່ຄວາມໝາຍທີ່ເລິກເຊິ່ງເນາະ. ມຸມານະ ມຸ່ງໝັ້ນ ແລ້ວຈະໄດ້ແກ້ວສາລະພັດນຶກ ກໍມາເຍາະມາຫຍັງ ຂີ້ຄ້ານ ມັນກໍໄປໄດ້ຈະໃດເນາະ. ແມ່ນເຈົ້າ. ນະ ນີ້ແຫຼະ ເພິ່ນເລີຍຮ້ອງວ່າເປັນດວງແກ້ວອັນປະເສີດ ນີ້ຄືຄວາມໝາຍ. ຂີ້ຄ້ານກໍບໍ່ເກີດຜົນເນາະ. ບໍ່ເກີດຜົນເນາະ ບໍ່ເກີດຜົນ. ແມ່ນ. ບໍ່ໄດ້ແກ້ວ ບໍ່ໄດ້ແກ້ວສາລະພັດນຶກ ກໍຍາກຈົນ. ອັນນີ້ຄືຄວາມໝາຍຂອງ ຄຳວ່າແກ້ວ ແກ້ວ ດວງແກ້ວ ດວງແກ້ວອັນປະເສີດຢູ່ທີ່ມືນະເນາະ. ຄົນເຮົາໄດ້ແກ້ວທັງນັ້ນແຫຼະ ນະ ແກ້ວຂະຫຍັນ ແກ້ວໝັ່ນເນາະ ແກ້ວອົດທົນ ໃຫ້ມັນມີນີ້ໝົດອະເນາະ ທີ່ມືຂອງເຮົານີ້ ປະສົບການເນາະ. ແກ້ວຂອງຄວາມສຳເລັດ ມັນກໍໝາຍເຖິງຄົນທີ່ມຸ່ງໝັ້ນໃນທຸກໆເລື່ອງ ແມ້ແຕ່ຄົນທີ່ມຸ່ງໝັ້ນໃນການ ເວົ້າງ່າຍໆວ່າ ປະພຶດປະຕິບັດທຳເນາະ ເວົ້າຕົງໆ ໝັ່ນໄຫວ້ພະສວດມົນ ໝັ່ນຈະເລີນສະຕິປັນຍາອະ. ເຈົ້າ. ໃນທີ່ສຸດກໍຕ້ອງໄດ້ເຈີແກ້ວອັນປະເສີດ. ອັນນີ້ຜູ້ຮູ້ເພິ່ນໄດ້ຮູ້ໄວ້. ເຈົ້າ. ຫຼວງພໍ່ ຫຼວງປູ່ ພະອົງທີ່ເພິ່ນມີຄຸນນະທຳນະ ເພິ່ນໄດ້ຮູ້ວ່າ ເມື່ອເຮົາໝັ່ນຂະຫຍັນແລ້ວ ເຮົາກໍຈະໄດ້ເຈີດວງແກ້ວອັນປະເສີດ ກໍຄືໄດ້ເຈີພະລັດຕະນະໄຕນັ້ນເອງ. ເຈົ້າ. ຮູ້ຫັນ ມີສະຕິປັນຍາ ໄດ້ທຳມະນັ້ນລະ. ເນີ້ຍເໝືອນກັນ. ເຈົ້າ. ເຮົາກໍຄົງຈະຮູ້ກັນໄວ້ປະມານນີ້ກ່ອນເນາະ ກ່ຽວກັບເລື່ອງແກ້ວ ເລື່ອງແກ້ວຂອງຄົນລ້ານນາເຮົາ ຂອງຄົນລ້ານນາເຮົາ. ເຈົ້າ. ມີຄວາມໝາຍ ອັນວັນນີ້ເລື່ອງແກ້ວນີ້ເຮົາກໍຈະຈົບກັນໄປກ່ອນ. ເຈົ້າ. ເພາະນັ້ນໃຜທີ່ໄດ້ຊື່ວ່າແກ້ວອີ່ຫຍັງເນີ້ຍ ໂອ້ ພູມໃຈເນາະ ພູມໃຈ. ແຕ່ຢ່າງໃດກໍຕາມ ເຖິງຈະຊື່ຈະໄດ້ຕາມ ເຮົາກໍອາດຈະຕ້ອງ ຈະໄດ້ດີ ຄືປະພຶດປະຕິບັດ. ບໍ່ໃຊ່ວ່າຄົນທີ່ຊື່ຢ່າງອື່ນຈະບໍ່ມີໂອກາດຈະເລີນກ້າວໜ້າ ຈະບໍ່ໄດ້ແກ້ວ ກໍບໍ່ໃຊ່ນະ. ຊື່ຢ່າງອື່ນກໍສາມາດໄດ້ດວງແກ້ວອັນປະເສີດໄດ້ ຢູ່ທີ່ການປະພຶດປະຕິບັດເນາະ. ເຈົ້າ. ເຈົ້າ. งั้ນວັນນີ້ເຮົາຈະຕ້ອງລາກັນໄປກ່ອນນະເຈົ້າເນາະ. ເຈົ້າ. ສະຫວັດດີເຈົ້າ.